တရက်နေ့ဩဂတ်2023အငယ်မတိုက်ခန်းဝဲထားတယ်ဆယ်လံရှစ်လွှာမှာအဲ့ဒါကိုရှေ့နေမှာဖုန်းဆက်လာတယ်ဘာပြောလဲဆိုတော့အဲ့စာချုပ်ကိုလည်းကြည့်ချင်လို့ပဲ Viber တဲ့ကိုပို့ပေးပါဆိုပြီးတော့ဖုန်းဆက်ခေါ်တယ်တဲ့ရှင်နေမနမေယချိုချိုခိုင်းနဲ့ရှင်နေမနမေချိုချိုခိုင်ဒါပေမဲ့ Viber မှာနမေလောက်ထားတာជីနုလို့ရေးထားတယ်တဲ့
ဒီပုံနဲ့ပဲကြည့်လို့ဆိုအေးဘာလို့ဒီပုံချက်လို့မဆက်ဘူးသူ့ကိုပုံကြည့်တာသူ့ရဲ့ပုံ fiber မှာဒီလိုကြည့်လို့ပဲသူကရုပ်ပုံကျဲကျဲကြည့်ရင် screen shot ရိုက်လိုက်လားကြည့်လို့ဘူးကြည့်လို့မသိချင်ဘူးမမမီအခုကတော့ချိုးချိုးခိုင်ဘူးပဲမှတ်ချင်တာကြည့်လို့ပဲချိုးချိုးခိုင်ချိုးချိုးကိုင်ပါလို့ပြောနေတယ်ကြည်ညူချိုးချိုးကိုင်အဲ့ဒါ तू က तू ပေးထားတဲ့နာမည်ကြီးတယ်သူကသူမရဘူးဒီကကြည်ညူဆိုပြီးသူကရေးတယ်နေပြေလို့မရဘူးအဲ့ဒါဟုတ်ချိုးချိုးကိုင်ပါပေါင်းရဲ့အလိုပေါ်သူပြတ်ခိုင်းမရဘူးကြည်ညူကကြည်ညူရေးလို့ရတယ်ပေးပေးရေးပေးရမလားရေးပေးရေးပေးတတတတတဒီပုံလေးကိုပဲမှတ်ထားလိုက်ကြည်ညူဆိုကြည်ညူဆိုပေါ်ဘက်အတေးဖတ်ထားလိုက်မယ်ပေါ်ဘက်အတေးမှာပဲပေါ်ဘက်အတေးဖတ်ထားလိုက်ပါပါအိတ်ရှင်းနေကြအောင်မမေကကိုယ့်ကိုလှုပ်ထားရလားအောင်ကိုကိုရဲ့အမနဲ့တငွေကြီးနေဩရှင်းနေရလဲသူ့ရဲ့ရှင်းနေပဲဟုတ်ရောင်းတဲ့လူရဲ့ရှင်းနေရောင်းတဲ့လူရဲ့ရှင်းနေပုံဆောင်ကြည့်ပုံကွာပိုင်ပါဟိုမှာပြောပြနေတယ်တတိယအဝေးလာတယ်ဆိုတာဒီအမှုမကြည့်ဒါချင်းမှချိုချိုခိုင်တဲ့ဖုန်းနံပါတ်နဲ့ Viber မှာရှိတဲ့ကြည်နုရဲ့ဖုန်းနံပါတ်တူလားမမ2ရဲ့တူဖုန်းနံပါတ်တူတူပဲ तू ကတင်ထားတာကြည်နုဆိုပြီးတော့ तू ကတင်ထားတယ်အပြင်းပြင်းရေးလို့ရတယ်ပြင်းရေးချင်ဘူးက on နဲ့ခံပြီးရေးချင်တယ်လေအဲ့ရေးလို့ရတယ်လေ on ပဲထက်ထက်ပါပဲထက်ထက်ရဘူးဒီလိုစားပြီးလားသာတယ်ဒီစားဖို့ねချက်မင်းနေနေရတယ်ချက်မင်းပါပါဆွေကခုနဘဲကိုထွက်သွားတယ်တပည့်တော့တောက်တာအေးဟောအဲ့ဒါကိုတပည့်တောက်တာဖွင့်ပြီးတာတကားမှာဖွင့်ပြီးတယ်အေးအေးအဲ့ဒါကျိုးထောင်နေပြီဩအားကိုဟာလဲလုတ်ပေးတာအောင်ထောင်ဖို့ဟိုဟိုဟိုချက်တော့ယူပေးအောင်မှာငါဒီချက်တော့ပေးလို့ဆိုအခုထောက်ထားလိုက်တော့ပေးမယ်ဟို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 ပါပါပါနားမလဲတာဟုတ်တယ်ငါနားမလဲဟုတ်တယ်ဖြည့်မတွေးတော့ကိုကိုနဲ့တူတယ်ဟုတ်တယ်ငါနားမလဲဘင်းတို့ကနားတယ်ဟုတ်ဒီနေ့နော်ကိုကြီးနော်ပါပါအင်းရှိမှမရှိဘဲနဲ့ तू ဝရန်တာပြင်ထွက်တယ်နော်ဒီအချိန်မှာ तू နောက်မှာငါသူ့ကိုကြည့်နေတယ် तू ဘာလုပ်လဲသိတယ်လားโอเอเอมาเอ๊ะเดี๋ยวมาถ่ายอ่ะล่ะปี้ลูกอะเปียมาถั่วจี้ดิล่ะนะรู้ไม่นาไม่ชื่อไอ้เฉยกูบาลุบเลยตัวติจิโลงาตะนี่นอกก็นี่ช้องจี้เลยซะถั่วล่ะเนี่ยนาไม่ติจิอ๋อหาซ้องดิติเปียอ่ะไอ้ล่ะปยุกจะวันมาซูลูกปยุกจะไปดิเตตวามิเปียนเตแล้วเอ้อล่ะเว้ยเดี๋ยวกินเดี๋ยวเอ้อล่ะเว้ยไอ้ดูสุดาลงมาอาคูမမမမဆက်ရမပြည့်သေးဘူးလားတန်ပန်းတန်ပန်ဟုတ်ဘူးအိတ်တာကြာပြီ9နာရီခွဲကနေကအဲ့လိုအချိန်ခါမဟုတ်အိတ်ပြန်ပြီးအဲ့ဒါဘယ်လိုလုပ်မလဲသူအိတ်ချင်လို့သူဖုန်းတော့မကြည့်ဘူးဖုန်းကလေးကိုဘေးလေးချပြီးတော့အေးအေးမဟုတ်ပါဘူးမနေ့ကအေးမွားအေးမွားညဘက်ပုံမှန်လေးအိတ်စီညဘက်အေးမွားကလေးကအုံနာမကောင်းဘူးညမကောင်းပဲဖြစ်မယ်ဒီတိုင်းမပြောနဲ့တော့ဟုတ်ကဲ့
ဒီနေ့တော်တော်တော့ထူးဆန်းတယ်အမိုက်ကောက်တဲ့ကောင်းလေလုံးဝအတားမကြအောင်ခါကြီးရဲ့ကြည့်သူတို့နားလေတချို့อ่ะဘလောက်စင်းရစင်းရခါကြီးရဲ့ကြည့်မလောက်ဘူးစီတမင်းတွေတော့မထွက်ဘူးဒီနေ့ထွက်တယ်လေပပရဲ့ပပလိုဝဲစီတမင်းနဲ့တော့မသိဘူးဒီလမ်းထိပ်ကစီတမင်းကတော့ထွက်တယ်လေမိမကြီးဒီဩဂတ်စ်လကားတဲ့လပြည့်ဩဂတ်စ်ပြီးရင်လကွယ်ဩဂတ်စ်တလတဲမှာကြလို့ဆိုလားပဲမသိဘူးလပြည့်နှစ်ခုတလတဲကြတာတဲ့ပေးတင်စရာဘာယူးယူးမဲ့မဲ့ပြောနေသေးတယ姑姑啊咧姑姑啊吃波戏的咧姑姑可怜啊都啊姑啊别路可怜的爱你啊啦哦အောင်ကိုကိုအမရဲ့သူ့ရဲ့တငယ်ချင်းချိုချိုခိုင်ဟုတ်လားနာမည်ရလေချိုချိုခိုင်ရဲ့အသက်ကြီးရဲ့ပုံစံပဲနာမည်၃လုံးပပလို့ခေတ္တကနာမည်၂လုံးနဲ့ပြီးတော့ပြောင်းလာတဲ့ဘေးလို့ခစ်ကြောင်နံပါတ်၄လုံးနဲ့ဘေးတငယ်ချင်းတက်ရောက်ဆိုခင်မမဆိုတာခင်နဲ့နံပါတ်ကြီးကဒီလိုကြီးဆိုတော့ဟုတ်တယ်တဲ့ငါလို့အမေခစ်တုံးကအဲ့၃လုံးနဲ့အဲ့ကြောင့်မလို့အဲ့နံပါတ်လေးကြိုက်လို့ဆိုငါ့ကိုပေးထားတာငါလို့ခစ်လဲရောက်ကောငါလို့ခစ်က၄လုံးဖြစ်နေတယ်တဲ့ तू က၃လုံးပဲရှိလို့နံပါတ်ကိုကြည့်ပြီးတော့လဲအသက်ရွယ်ခွဲချလို့ရတယ်တဲ့နည်းနည်းတော့ကြီးမယ်နဲ့တူတယ်40 50ဝန်းကျင်ဖြစ ကိုတော်တော့အိမ်ရှိမှာကားလေးလာလာရက်တာများတယ်။ဘာဖြစ်လို့လဲမသိဘူး။ဟိုးရှိလဲတိုးရက်လို့ရမြည်ရဘူး။ငါလို့အိမ်ရှိကိုပဲကန့်လိုက်ရင်ဖြတ်ဖြတ်ပြီးရက်။နည်းနည်းတော့ထူးထူးခြားခြားဖြစ်နေ။တောင်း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 dong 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 baby puto baby puto mommy darling yeah baby puto puto kwe puto kwe le mommy pinaI'm gonna be here, I can't, we don't, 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 we don't
天要给交代呀，老妹，他他他，他们他不拿，他偏爱多阿比拿，他拿一东天东的西比嘞，大理茶八块，妈咪吃的的东的大理，吃的的东的大理，吃的的东的大理，他拿一东的东西比，可能哪里交人到啊交代呀，老妹的，不他不拿。啊，这里装不进来了，嗯，装不进来了，装不进来了，但是这里装不进来了，对了，啊啊，那边一边边一边，啊，装不着头了，乖，哎，装不着头，啊，这个里里装不着头，我不留了，哎，啊，等眼睛里头瞄你了嘛呗，哎，等眼睛里瞄你了嘛呗。不懂鬼嘞，懂不懂鬼嘞？叫我们得走嘞。叫么得着？今天啊，叫背了，先冒风上来，先忙着今天叫嘛了，没事出来。
Yeah, man.
ตาลีมามีอย่างสิกูนี่เปชั่นลงทาเนาะเนี่ยบาดิโลมามีโอ้ดีกว่าแกนเนี่ยแหละบาด้วยเนี่ยแกนเนี่ยแหละบาด้วยจ่องแกนย่าดาแหละฮะตาลีบาแกนเสียชื่อแหละตาเปล่าเอ้ยตาลีตาเหยจมจี้อ่ะพี่กุ๋มนี่ตา แล้วกูก็เนี่ยมาเปียเอาหลุดท่าแล้วฮะตาหลุดหลุดก็ปูเปียกูอ๋อมาตาอีใส่ซูเสียไม่ชื่อได้หาจันทร์ท่านพี่แท้อ่ะนี่กောက်ไปแล้วไม่ซูเอาตาเนี่ยไม่เหมือนอ่ะตาอีตาก็ไม่เป็น ก็มาคนละนายได้สิเนี่ยแล้วก็คนละนายน้องนี่เนี่ยจ้องมองเนี่ยมีอยู่ทุกคนมาเยอะกว่าคนละนายได้สิเอาจ้องมองเนี่ยเราไม่อยากเนี่ยเราไอ้ตัวมาจ้องมองเนี่ยก็สักอ่ะกูอ่ะมูหมองอ่ะมูนี่น่ะมันมีแค่อะไรมูนี่เก่งแต่ยังมีบางสิ่งงานไหนชอบไหนกูไอ้ยูสิไอ้ตัวแบบนี้ไงรู้อ่ะ ไอ้หว่าอ้าวมาเอาหมาลูกพอละหมาอยู่ไหนไม่ไม่จะไม่เอาหมาด้วยอ้าวหมาแล้วตั้งแต่เด็กเว้ยยาวไปไว้สิเด้อเอ้ยเอ้ยเอ้ยตุ๋ยอ่ะอ้าวหมาหนูไม่ชอบเป็นหมาเป็นเด็กน้องมีคนน้องหมาน้องหมาหนูไม่ได้หมาไม่ชอบเป็นเด็กยาวตั้งแต่เด็ก
ไอ้เฉิงกว่ากูเนี่ยแม่ไอ้ กระดิ่งมากระดาษเอาไอ้นี่รอเจนนี่รู้ว่าบลูโลเองจ้าเปล่าละไปใส่โซเซียลสิบ้าโดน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 ชูเซียลเลยกูว่ากูเนี่ยมันไอ้บุกอเมียช่วยไปไหมโซราฮาวโดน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 ชีเราเนี่ยกันแล้วเนี่ยชูแต่นี่ขันนี่เลยเลยแต่นี่ขันเนี่ยกูขันทับไปอ่ะกระดิ่งโดนโดนโดนเลย ตาปะพิชเนี่ยเลยตาปะพิชเนี่ยเลยมามิโอตาไอ้ตัวละก้ามมุมมุมแม่มามิโอเราแล้วก็เลยพับไปอยู่ดีๆป้าเลยเต็มไปไอ้ตัวละเลยอะคุณบดูใส่โซเนี่ยเลยมามิโอบ้าจังเอาที่ใส่โซเนี่ยรู้เลยตาเย่มามิบ้าเล่ารู้เลยมามิบ้ามาละเล่ารู้เลย Mami sinza lo miao, mami ba maa lo de. Ta pyo ma mami di maa. Ta ta shu shu ta shay shay lo niya. A mwe la. Ma ho ma la. A dong ho ta ka ta tu bia mi. Ba dwa tu wa de. La na jen lo tu wa la. Di thai di, di ta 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 di o ma tu ne. Ho ma o na ya shi ya, o na ya o tu. A ta ja o. ชิดอะไรชิลูกแมวล่ะชิดในปูโบวิโซล่ะเลยเว้ยชิดในปูโบวิเย่ล่ะเลยกูถามนะชิตอบีตอบีดีแล้วตอบีดีแล้วตอบีดีแล้วสูงอะไรตอบีล่ะที่กันเลยดีแล้วสูงอะไรตอบีล่ะดีไม่บอกมาที่รู้เลยเองสิเนี่ยดีแล้วสูงอะไรตอบีตอบีบาเพื่อนรู้บาเอาใส่ชุดแล้วใส่ชุดมาไม่ดี ไอ้เจ้าไอ้เจ้าอันนี้เนี่ยเนี่ยเนี่ยเจ้าถ้าทำดีจ้าถ้าทำแบบมีอดใจได้จริงกันเนี่ยโหแต่นี่อะไรกันแท้ไรด่าแบบเพี้ยวอะไรเนี่ยลงเลยที่กว่าอะคุณน้าในลงไอ้ไอ้ยูดามแม่มามามามีอะไรนะเต้แบบเดียวกูด่าเลยด่าพี่ ไปเปลี่ยนมีเลยช่วงนี้ล่ะกูรู้ละไอ้รู้ละไอ้เอมี่มาโซโล่กูตายเลยกูช่างชงไม่ได้ไอ้เอมี่มาโซโล่เชียงใต้มาโซโล่ช่องที่มาทำไม่ได้ช่องน้าโอ้ยเดี๋ยวเสร็จแล้วไอ้ดูเอ็งมาเอาไปเอาไปจำเป็นที่เดี๋ยวเสร็จแล้วมาโซโล่เดี๋ยวเสร็จเดี๋ยวเจนเชียงยงจะได้ ชีไม่จ้าเนี่ยสู้เราหรอกจ้าจีจ้าพอจีจ้าหรอกอเมียมันเล่าแต่ตัวหาเล่ารูปปากกันยังไงไม่ติดหรอกไอ้เราไม่ใจพูดต้องเปลี่ยนเนี่ย Oh, no, I'm not going to chop shit, but I don't know.
ที่นี่อ่ะแต่ยันนี่ออกกันนะเท่าเนี่ยนั่นสันนั่นตรงอิงการเนี่ยเช่าไหนงานจะเช่าเนี่ยนี่แบบ